এই চালু চাল বিরাট কপুর নম্বর আর নরম মাথাটা আছে ওটা মুখে রাখছো না কোনে দুয়া আইসুরে তুমি বকবি করছি হবো চাল সিতো কত বাপু বাবু নেই চাল আল্লাহ কইলা ভলা ইসো কইলা ভলা ভগবান কইলা ভলা লেকিন এই শিবা বল্লা কইলা বুরা खतरा डायलॉग बहुत करी मो सहित मेरे कान पासो पछुको पातो फेरे आडलो माय डियर स्त्री एते स्त्री कहूची तापरे भाई किरा कहिबी तापरे चुप्पी करी बैक स्टेज रु घोसारी देई ग्रीन रूम रे फंपारी मारी दबो तो मारुची बनरो मारी दबो तो तबे तबे मते अटके रखते पारे बानी मौत सामने कारण मो मां हेला परे गोटे नारीर जीवन ता पिलार निश्वास सहित जोड़ा हो जाए छुआ पदरे कोटा फुटिले मां छातीटा लहुलुआड़ हो जाए मो छुआटा मरण मारे पड़िछ माने मु आउ जियोता हई नाही सी बाप ना अरे तबे मते कोन मारिबो जानछि तो मते बाप बापू नै जा किछ ना भगवती तोना चाइले सबत बचै जबे तोने अरे तो के बुझे पार ना के छोड़ी पारु नो माटी को पिता बहिले चुना उले एले इटा कुनु बापर छातीटा अहंकार नियारे जळी जाई इटा जाईची स्नेह ममता विधान से चुना हो मदन माथले सबत बचले निमो डॉक्टर बोलते डॉक्टर ऑपरेशन होबो से भाई 5 लाख टका दरकार ताले सबत मरे जेबे तमे सोल करे काठ पलटी गलो आ घरो 8 वर्ष जाए पिला हो नथिले साथी साई पड़िशा बंधु बांधव किए केते टाटा पड़ा के कहते शिवा भाव गोटे भाव वो कहती गाड़ी क्या बाहरी देख मोर पुओ चौदिन पुओ है मत जमी लगे सरगर सुख महत्व ओचाड़ी पड़ेगा सिना अभाव लगी से घोर अभाव एते अभाव भितर थाई मो पुअटार किसी गुड़ा करी पाठ पढ़ेली बड़ मनीष कली सदा बेले मुझे ड्रामा करने को बाहर मत कहे नना मो कि टर्चर साड़ी वाला जो टिफिन पैसा दियोती सेतरे टिफिन न खाई ओ पो पाई बुके टर्चर साइड किए बड़ होला परे कहिला ओ बोलो तो पाठ पढ़ी बड़ चाकरी कले गोटे महेंद्र थार गाड़ी किणीबी सेतरे तो नना को बसई बोलेबी हमें तकू एमे भी ये पाठ पढ़े को ओ बस सही है अपने पाठ पढ़िले तभी चाकरी करिवो थार गाड़ी चढ़िवो ए सपन वो बाहाघर करिबो घर को मोटा बाहरला जे घरे बेटी बंदा बसिला के पूरा घर चाली बोलो ना माने हाथ उठो वो बहुत सुख भाग्य
ବରଂ ଏଇଆ କୁହନ୍ତୁ ଶାଶୁଘର ସୁଖ ମୋ ଭାଗ୍ୟରେ ନାହିଁ। ଆମ ପୁଅ ପାଖକୁ ଯିବା ଆଉ ଭାବନି କି ସେଦିନର ସେ ଅପମାନ ସେ କଥାଟା ଭାବିବାର ସମୟ ନୁହଁ। ଏବେ ଆମ ପୁଅର ଜୀବନ ବଡ଼ ନାଚ ତାଳି 500 ଟଙ୍କା କଥା ଭୁଲି ପାରିଲେ ତ ବିଧବା ହେଇପାରିବ। ମିଶ୍ରର ଝିଅ ଶୀତଳ ମିଶ୍ର କଥାରୁ ସିନ୍ଦୁର ପୋଛିବ, ହାତରୁ ଶଙ୍ଖ ଭାଙ୍ଗିବ, ବେକରୁ ମଙ୍ଗଳ ସୂତ୍ର ଓହ୍ଲେଇବ, ଆଉ ଚିତ୍କାର କରି କହିବ ମୋ ସ୍ୱାମୀ ମୋ ପାଇଁ ମରିବ। ମୋ କହୁଛି ତ ସ୍ୱାମୀ ପାଖକୁ ପଳା। ଆମ ସ୍ତ୍ରୀର ସ୍ତ୍ରୀ ପଡ଼ିଆରେ ଅର୍ଜନ ଥିଲେ ତା ସ୍ୱାମୀକୁ ଜମ ବି ନେଇ ପାରିବନି। ମୁଁ କହୁଛି ତ ସ୍ୱାମୀର କିଛି ହବନି। ପଳା ସେ ତ ସ୍ୱାମୀ ପାଖକୁ ପଳା ପଳା। କି ଏତେ ସ୍ତ୍ରୀ ପଡ଼ିଆର ଅଚଳ ଦେଖଉଛୁ? ସତୀ ସାଥୀ ନାରୀ ତୁ କହିବାକୁ ଚାହୁଁଛୁ ତୋ ପାଇଁ ମୁଁ ବଞ୍ଚିଛି? ଖାଇବାକୁ ପାଉନଥିଲ, ଚୁଡ଼ା ଖାଇ ବଞ୍ଚୁଥିଲ, ଚିରା ସାର୍କୁ ସିଲେଇ କରି ମତେ ବାହା ହବାକୁ ଯାଇଥିଲ। ମୁଁ ଆସିଲା ପରେ ଇଟା ଶ୍ରମିକରୁ ଇଟା ଭାଟି ମାଲିକ 50 ଟଙ୍କାରେ ଗୁଣ୍ଡା ପାଠ କରୁଥିଲ, ଏବେ ବିଲିଆନ କରୁଛ। ପଳା ସେ ତ ସ୍ୱାମୀ ପାଖକୁ ପଳା। ଚାଲ ଭାଉଜ ଚାଲ, ତୁମା କିଏ କହିଛନ୍ତି ଯାହା ତମ ଭାଗ୍ୟରେ ଥିବ ସେଇଆ ହବ। ଚାଲ ଭାଉଜ ଚାଲ, ଏ ମଣିଷଟାର କଥା ଜମା ଶୁଣନ୍ତୁ। ଚାଲ ଭାଉଜ ଯିଏ ନିଜ ପୁଅର ନୁହେଁ, ସିଏ ବାପ ନୁହେଁ, ରାକ୍ଷସ। ଯିଏ ନିଜ ପୁଅ ବଞ୍ଚି ଥାଉ ଥାଉ ନିଜ ବୋହୂକୁ ବିଧବା ହେବାକୁ କହେ, ସେଇଟା ମଣିଷ ନୁହେଁ, ଗୋଟାଏ ଜଙ୍ଗଲି ବାଲୁ। ଖାଇବାକୁ ପାଉନଥିଲୁ, ମନ୍ଦିର ଆଗରେ ଜୋତା ପଲିସ କରୁଥିଲୁ,
ମୁଁ ତତେ ଗାଁରେ କେଆଡି କାହାଟେ ଚାକିରି ଦେଲି ଶଳ ମୋ ଉପରେ ମୋର ଭୁଲ ହେଇଥିଲା ସେଦିନ ତମ କଥା ମାନି ତମ ପାଖରେ ଚାକିରି କରିବା ଭାବିଥିଲି ସବୁ କଳାକାର ଗୁଡାକ ହୃଦୟବାନ ସେମାନଙ୍କର ମଣିଷ ଭଳିଆ ଅଛି ହେଲେ ଆଜି ପ୍ରମାଣ ପାଇଗଲି କିଛି କଳାକାର ମଞ୍ଚରେ ଯେମିତି ଅଭିନୟ କରନ୍ତି ମଞ୍ଚ ତଳେ ତାଠୁ ବେଶୀ ଭଲ ଅଭିନୟ କରନ୍ତି ମଞ୍ଚରେ ସେମାନେ ଯେତିକି ସୁନ୍ଦର ମଞ୍ଚ ତଳେ ତାଠୁ ବେଶୀ କଳାକାର ହେଇନଥିଲେ ବହୁଟା ତା ସ୍ୱାମୀ ପାଇଁ ବିକଳ ହଉଛି ତମେ ସାଙ୍ଗସାଥୀ ମାନେ ଥିବେ ସେଇମାନଙ୍କ ଟଙ୍କାଣି ତ ସ୍ୱାମୀକୁ ତୁ ବାପୁ ସମସ୍ତେ ମୁହ ଫେରେଇ ନେଲେ ଡାଡି ବି ମୁହ ଫେରେଇ ନେଲେ ମୁଁ କିନ୍ତୁ ମୁହ ଫେରେଇବିନି ଯଦି ତୁ ମୋ କଥାରେ ବିଧବା ହେଇଯିବି ଏଇଆ ଚାହୁଁଛନ୍ତି ନା ଆପଣ କଥାରୁ ସିନ୍ଦୁର ପୋଛେଇ ଦେବି ହାତରୁ ଶଙ୍ଖା ଭାଙ୍ଗି ଦେବି କେତର ମଙ୍ଗଳସୂତ୍ର ଓହ୍ଲେଇ ଦେଇ ଆପଣଙ୍କ ପୁଅ ଜୀବନରୁ ଦୂରେଇ ଯିବି ଏଇଆ ଚାହୁଁଛନ୍ତି ନା ଆପଣ ମୁଁ ସତ କହୁଛି ନନା ମୁଁ ଯଦି ଆପଣଙ୍କ ପୁଅ ଜୀବନରୁ ଦୂରେଇ ଯାଏ ନା ସିଏ ବଞ୍ଚିବେ ନା ମୁଁ ବଞ୍ଚିବି ମୁଁ ଯଦି ମୋ ସ୍ୱାମୀକୁ ମନ ପ୍ରାଣ ଦେଇ ଭଲ ପାଉଥିବି ତାହେଲେ ଭଗବାନ କେବେ ବି ନିଷ୍ଠୁର ହେବେନି କେବେ ବି ନୁହଁ ମୁଁ ଆପଣଙ୍କୁ ଦେଖେଇ ଦେବି ମୋ ସ୍ୱାମୀକୁ ମୁଁ ନିଶ୍ଚୟ ଭଲ କରି ଦେଖେଇ ଦେବି ମୁଁ ଦେଖେଇ ଦେବି ବାହାଘରର 8 ବର୍ଷ ପରେ ପୁଅ ଜନ୍ମ ହୋଇଥିଲା ସେଦିନ ତମେ ଖୁବ୍ ଜୋରରେ ହସିଥିଲ ଆଜି ସେଇ ପୁଅ ମରିବାକୁ ଯାଉଛି ତମେ ହସିବ ନା କାନ୍ଦିବ अल्लाह कहिला भोला जिसु कहिला भोला भगवान भी कहिला भोला लेकिन ये सारिया कहिला पूरा तबे जहाँ करो पूरा करो मने रखो मो पुअर जदि किछि हेई जाए তাহলে ভাবি নব তমে মো ভাগ্যরে নথিল